ሰላመትነ ከበቶ ተረይ ምቅሩብ እንደግበኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት ምን እሊ እንደ ትሌኮ ናይ ላሰዓት አክባር ትግሬ ትክል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለአበይ ርእስ ለአክባር። መክተብ ዓም ሕሳባት ዓም ፍሑሳት ወዳ። ሽዕብ ዲብ ቀዝረ ዲብ ደረጀት ሰኔት ክምሰል በጽሐ ሸረሐ። ዲብ ዐሰብ አደቀቦት ክደማት እስብዳልየት ለሔሰት ፍገሪት ለህይብ ክም ሀላ ተአከደ። እትሓድ አውሮፓ አትመሞት ፍግረት ምን ብሪጣንያ ክምሰል ዋፈቀው ሸረሐ። እስራኤል ህጁም ዲብ መዐስከር ኢራን ወሐረከት ሕዝቡላህ ክም ወዴት ተአመረ። ሩስያ ባካት ሐርብ አሜሪካ በሐር ክምሰል ኬደት ትሸኬ። መክተብ ሕሳባት ዓም ምስል ናይ ከርስ ዐድ ወካርጅ ናይ ሸቁል መሽተርከቱ መትዓዋን ዲብ ክል ወክድ ለነዝሞ ዲብ ጠወሮት መቅደረት ሕሳባት ለረከዘ ተሂላት ልሰርገ ለሀላ ሸቁል ዲብ አደቀቦት ፍገሪት ሰኒ ልትረከብ ምኑ ክምሰል ሀላ መስኡል ሕሳባት ዓም አሰይድ ገረዝግሄር ገብሬ ምስል ኤሬና ተወዳይ መቃበለ ሸርሐ። መክተብ ሕሳባት ዓም ኩለን መአሰሳት ሕኩመት እብ ዓመት ለልትሀየብ ግሩሽ ወዓፍሽ እብ ሳፍየት ወእብ ገበይ ነሳሐት ዲባ ለወጅቦ ክምሰል ወዐላ፣ ሸዐብ ሄኒ ለወጅቦ ክደማት እብ ሸፋገት ክምሰል ራክባ ለራቅብ ወለታብዕ ጅሀት ክምሰልቱ ለሐበረ አሰይድ ገረዝግሄር፣ እት ክል መአሰሳት እብ በቃዐት ለገብእ ንዙም ሕሳባት ከርስ እግል ለህለ ጅህድ ውቁል ክምሰል ገብእ ለልትነዘም ተሂላት ሄኒ ዲብ እሊ ለረከዘ ክምሰልቱ ወደሐ። ሀደፍለ ተሂላት ዲብ ሳፍየት ገበይ ጽብጠት ግሩሽ ወዓፍሽ ሕኩመት እግል አከዶት ክምሰልቱ ሐቆላ ሸረሐኒ፣ ለመክተብ ለወድዮ ወራታት ዲብላ ትትሐዘ ደረጀት ምንመ ኢባጽሕ፣ ቀደም እለ ወቅት ረዪም ነሲ ለዐለ ወራታት ሕሳባት ዲበ መደት ሐጫር እግል ልትመም ዲባ ለለአተቅድር ደረጀት ባጽሕ ክም ሀላ አከደ። መዲር ዓም ሕሳባት አሰይድ መንግስት ዳኘው እብ ጀህቱ፣ ዲበ መአሰሳት ለሀላ ድዑፋት እንዴ አሌሌካ ዳወዮት በቃዐት ሐደይስ ለልትዋዘዑ አንፋር እግል ጠወሮት ክምሰሉመ ደረጀቶም ለጸንሐው አንፋር እግል ዋቀሎት እት ከርስ ዐድ ወካርጅ ተሂላት እብ ትሉሉይ ክምሰል ልተይብ ሐቆላ ሸርሐ። ኤሪትርያ ምስል ድወል ግዋሬ ዲብ ትትመጣወር ዲብ ሸቅል ሕሳባት እት ለሔሰት ወለትትሐመድ በቃዐት ክምሰል ህሌት አከደ። ዲብ መክተብ ሕሳባት ዓም ምዲር ጠውሮት መቅደረት አዳም አሰይድ ገብረስላሴ መሓሪ፣ ለእግል አንፋር ለመክተብ ወዲበ መሽተርከት ላተን መአሰሳት ለሻቁ ሰብ ምህነት ሕሳባት ጅዋ ለልተይብ ተሂላት፣ ዲብ ሰፋየት ሽቁል ርኡይ ፍገሪት ሰበት ቡ፣ ዲብ ለመጽእመ እብ ለትወቀለት ክምሰል ልሸቀ ዲቡ አከደ። አምር እብ ተሂላት ሐኮማ ኢጠወረ ገጽ ቀደም አሳደሮት ክቡቱ ለቤለው ሄይበት ረአይ ተሂል ወደርስ፣ መክተብ ሕሳባት ዓም ነዝሞ ለህላ ተሂላት ምስል ጥዉር አግቡይ ሽቁል ሕሳባት ዓም ለልትአመር ወመቅደረት ለለጠውር ሰበቱ፣ ዲብ ሽቅሎም ፍገሪት ዐባይ ወደ ክም ሀላ አከደው። ሐረስቶት ምዴርየት ሽዕብ ምን ከበሳ ለልትደሬ ወሓይዝ እብ ዋጅብ ዲብ ግርሆም እንዴ ሸክፋ እባ ወድዎ ለህለው ጅህድ፣ አዝረቶም ዲብ ደረጀት ሰኔት ክምሰል በጽሐ ሸርሐው። ህቶም እግል ኤሬና እተ ለሀበወ ሐብሬ፣ እተ ለልሐልፈት ከረም ለዳህራ ወሓይዝ ድቁብ ሰበት ዐላ፣ ለበዝሐ ዓግምት ወመሻክፍ ወሓይዝ ሰበት ሰበረ፣ ግርሆም ብቆት መሻዕታር ወመትሻዕላዕ እርድ ክምሰል ሳደፈዩ፣ እብ መቅደረቶም እበ ለወደዎ ናይ ዳወዮት ሽቁል ሄኒ 3725 ሄክታር ሌጠ ክምሰል ሰተ ወደሐው። መቅደረት ወቅድረት እግል ዳወዮት ሰነት ታመት እብ ማይ ወትርበት ናይ ሕፍዘት ወራታት ትሩድ ክምሰል ወዱ ለሐበረው ለሐረስቶት፣ ከረም ስሕል ዮም ዓመት ሰእየት ለተይብ ሰበት ተ፣ እተ ዮም እግል ልትወቀል እብ ሕስር ውቁል ከድሞ ክምሰል ህለው ሐቆለ ሸርሐው፣ እብ ወሓይዝ ካርብ ለሀላ እርድ ምን መቅደረቶም ወለዐል ሰበት ቱ ሰደይት መሽነሪ ጠልበው። እት ምዴርየት ሽዕብ፣ እብ ከረም ከበሳ ወሳሕል ለሰቴ ዝያድ 70,000 ሄክታር እርድ ሐርስ ክምሰል ሀላ ወሳይቅ እዳረት ለምዴርየት ለሐብር። እት ዐሰብ ካፊ ክደማት እግል ተህብ እብ መቅደረት አዳም ወአላት አተረዶት ልትከደም ክምሰል ሀላ ሸረሐ። ታምም ጽባጡ ምን መንሱራ ዑስማን። እስብዳልየት ዐሰብ ካፊ ወለሔሳ ክደማት እግል ተሀብ፣ እብ መቅደረት አዳም ወአላት እግል አተረዶታ ልትሸቂ ክም ሀላ፣ ሜዲካል ዳይረክተር ናይለ ዕያደት ዶክተር ሄኖክ የማነ ሐበረ። ዕልብ ደካትራ እብ 5 ምእታይት፣ ዕሙማይ ዕልብ ብዕዳም ሰብ ምህነት ዓፍየት ህዬ እብ 84 ምእታይት ክምሰል ዐባ ለሸርሐ ዶክተር ሄኖክ፣ እሊ ዲብ ሂበት ካፊ ከደማት ለገብእ አሽቃል ፍገሪት ዐቢ ክም ቡ ወደሐ። ደረጀት ናይለ ለዐዱ ሕማማት ድህር ክም ህሌት፣ ዮም ዓመት ምንለ እብ ተበሩዓት ለትረከበ ደም ህዬ፣ ለ90 ምእታይት እብ ምራድ ኖስ ለትረከበ ክምቱ ሐቆ ለሐበረ ህዬ፣ እሊ እግል ዓበዮቱ ለገብእ አትፋዝዖት እብ ለትደቀበ ክም ልትከደም ዲቡ ሐበረ። ሜዲካል ዳይረክተር እስብዳልየት ዐሰብ ዶክተር ሄኖክ የማነ እት ደንጎባ፣ ዲብለ አቅሊም ሕማም ስፌር እብ ብዝሔ ክም ልትርኤ፣ አምር መጅተማዕ ዲብለ ሕማም ህዬ ድሁር ክምሰልቱ ሐቆ ለሐበረ፣ ለሕማም እግል ልንቀስ፣ አምር መጅተማዕ ዲብለ ሕማም እግል ዓበዮት እግል ልጅሀዶ ክምሰልቶም ሸርሐ። ዲብለ እስብዳልየት መስኡል ከደማት ላባራቶሪ ነርስ ዐሊ ዐብዱ እብ ጀሀቱ፣ መትነፈዖት አላት ዲጂታል ወለለሀይቡ ከደማት፣ ዲብ አታመሞት ወበቃዐት ለገብእ አሽቃል ፍገሪት ሰኒ ክም ቡ ወደሐ። እስብዳልየት ዐሰብ ቅረፍ ዐመልያት፣ ውላደት፣ መራዐየት አግሩዝ ወሕማማት ከርስ ለቡ እት ገብእ፣ ሕክምና አንያብ ወዕንታት ክምሰልሁማ ፊዝዮትራፒ ወራጂ ለከምከማ ሴድያይ ከደማት ተሀይብ። ውዛረት ዐመል ወረዓየት እጅትማዕየት ዲብ ምዴርየት ዐራዛ እግል 16 ሕጉዛት ዓኢላት እግል ክል ምነን እብ ሕሳብ 10,000 ናቅፋ እብ ንዋይ አትሐደረት። እለን እብ ንዋይ አትሐደሮት ለገብአ እግለን ሕጉዛት ዓኢላት ሰማን መራዐየት ምስኩናም፣ አርበዕ መራዐየት የተይም፣ ክልኤ ደገልል፣ ክልኤ ህኒ መራዐየት ሕጉዛት አንሳት ክምሰልተን መስኡል መክተብ ዐመል ወረዓየት እጅትማዕየት ዲብለ ምዴርየት አሰይድ ዮሃንስ አብርሃ ሐበራ። መጥመጦርለ ሕኩመት ወድዮ ለህለ ሰደይ ሸዐብ ወእዳርይን ድዋር እግለ ሕጉዛት ጀሃት እግል ልሳዐድ ምስሎም፣ ለመዋጥኒን ህኒ እብ ንዋይ እንደ ትበገሰው ዲብ ሐያቶም ተቅይር ጀላብ እግል ለምጽኦ እብ ዋጅብ እግል ልራዐወን ተሐሰባ። መክተብ ውዛረት ዐመል ወረዓየት እጅትማዕየት ዲብ ምዴርየት ዐራዛ ዲብ ደንጎባ ናይለ ሐልፈት ሰነትመ እግል ሐምስ መራዐየት የተይም ወእጀኒት፣ አርበዕ መራዐየት ምስኩናም ወሕጉዛት ዓኢለት እብለ ለትመስል ገበይ አትሐደሮት ክምሰል ገብአ እግሎም ለልትፈቀድ ቱ። እት መዲነት መንደፈራ እዳረት ደዋይሕ ዐዲ ባሪ እብ ዝላም እንደ ከርበት እግል መዋሰላት ወእገር ምሽክለት ጋብአት ለጸንሐት ጽርግያ ረድምየት እብ ኬዋ ሰነ ህሌት። ለሸቁል እግል ልትዐወት ስካን መቅደረቶም እንደ ነዘመው ክምሰል ሻረከው ለረከብናሀ ሐብረ አትአመረት። ሙዲረት እላ እዳረት ደዋይሕ አሰይደ ንግስቲ ኤልያስ እተ ሀባተ ሐብሬ፣ ዮም ዓመት እበ ዐለት ከረም ሰኔት ለበዝሐ ክጡጥ መዋሰላት ሰበት ከርባ እግል አስነዮት እብ መትነዛም ክምሰል ከድሞ አከደው። ዲብ እዳረት ለምዴርየት መስኡል ክደማት እጅትማዕየት አሰይድ ሰለሙን ሩስቶም እብ ጀሀቱ፣ ስካን እዳረት ደዋይሕ ዐዲ ባሬ እግለ ነስአወ ምስዳር ሐቆ ለሐመዳ ለምዴርየት እግለ መሻክል እንደ ፈሀመት ሰደይት ማሽነሪ ክምሰል ወዴት እግሎም አከዳ። ሐቆላ መትዓደይት አክባር ካርጅ። እትሓድ አውሮፓ ለኢተርፍ አትመሞት ሸቁል ፈጊር ብሪጣንያ እምበል እትፋቅየት ተጃረት እግል ልዳሌ ርኢሰት መፈወድየት አውሮፓ አርሴላ ቮን ዳር ሊያን ሐበረት። እት ፍንጌ ክልኢተን ለጀሃት ለሀላ ፈርግ እግል አጭበቦት ገብእ ለሀላ ጅህድ ዲፕሎማሲ እስክ እላ ፋኢደት ክምሰል ኢትረከበት ምኑ ለሸርሐት ቮን ዳር፣ ተርፍ ለሀላ ወክድ ሐጪር እትፋቅየት እግል ልግባእ ለህሌት መቅደረት ጨባብ ክምሰልተ አከደት። ምናተ እትሓድ አውሮፓ ዲበ እትፋቅየት እግል ልትባጸሕ እስክ ደንጎባ ጅህድ እግል ሊዴ ክምሰልቱ ሕቡር ሀላ። ብሪጣንያ ምን ለእትሓድ እብ ተማመ እግል ትፍገር ለትሐደደ እግለ ወክድ ለመጽእ 31 ወርሕ 12 እግል ልትመም ቱ። ርኢስ ውዘራእ ብሪጣንያ ቦሪስ ጆንሰን ደውለቱ እምበል እትፋቅየት ተጃረት ምን እትሓድ አውሮፓ እግል ትፍገር መቅደረት ክምሰል ህሌት ቀደም እላ ጌማሙ ሃይብ ቱ። ለእትፋቅየት ተጃረት ሐኩመ ኢገብአት ዲብ እቅትሳድ ክልኢቱ ለጀሃት ለተሌ ደማር ቀላል ክምሰል ኢትገብእ ሰብ መቅደረት ለሐዝሮ። ጥያራት ሐርብ እስራኤል ማሌ ዮም 24 ወርሕ 11 ዲብ ሱርያ ለሀላ መዐስከር ኢራን ወሐረከት ሕዝብላህ ህጁም ክምሰል ወደያ ወሳእል እዕላም ሱርያ ነሽረያ። ምናተ ጅንስየት ናይላ መደረት ለጀሬ ዲቦም ለዋዴ ሐብሬ እስክ እለ ይህሌትኒ። እተ ለሐልፈ ሳምን ዲበ መዐስከር ሱርያ ህጁም ጥያራት ለወዴት እስራኤል እብ ሰበት እሊ ሐዲስ ህጁም ሸሬሕ ሃይበት ይህሌትኒ። ጥያራት ሐርብ እስራኤል ዲብ ዮም 18 ወርሕ 11 ዲብ ሱርያ ዲበ ለሀላ መዐስከር ሱርያ ወኢራን እበ ለወደዮ ህጁም ምን ልውሕዶ ሰለስ ዐሳክር ሱርያ ክምሰል ቀተለው ወክቡድ ደማር ክምሰል ጀረ ዲቦም ሸሬሕ። ቅዋት በሐር ሩስያ ባክራት ሐርብ አሜሪካ በሐር ደውለቱ ክምሰል ኬደት ዲብ ዮም 24 ወርሕ 11 ሸክወቱ ቀደመ። እግላ ምስል ምልክየት በሐር ጃፓን ዲባ ለተሓደድ ድዋራት ለገብአት ሐረካት ሐዚ ሰበብ ቱ ዲብ ልብል ለሸርሐዩ ቅዋት በሐር ሩስያ ደውለቱ ክምሰል ኢተአመሽሽ ምኑ ሐዘራ። ምናተ ቅዋት በሐር አሜሪካ ባክራት ደውለቱ በሐር ሩስያ ክምሰል ኢኬደት ሐቆ ለሸርሐ እግላ ቀደመት ዲቡ ሸክወት ራፍዳ ሀላ። እሊ ሐዲስ ዕስክርያዊ ተጠውራት ዲብ ፍንጌ ክልኢተን ለድወል ለጸንሐት ኢመፋህመት እግል ልከይልማ ክምሰል ቃድር መሓልሊን ጌሞ። ሩስያ ጥያራት ሐርብ አሜሪካ እግል ከአለሎት ጀዋ ናዩ እብ ትሉሉይ ክምሰል ከዳ ዲብ ሸሬሕ ክምሰል ጸንሐት ተቃሪር ለአፍህሞ። ናይ እላ ሰዓት አክባር ትግረይት እትላ ታምም ሀላ።